ኦሪት ዘልደት ምዕራፍ 34። ወወፅአት ዲና ወለተ ልያ እንተ ተወልደት ለያዕቆብ ከመ ትርአይ አዋልደ ውእቱ ብሔር። ወርእያ ሴኬም ወልደ ኤሞር ኤውያዊ መልአከ ብሔር ወነሥአ ወሰከበ ምስሌሃ ወአኅሰራ። ወርእየ ነፍስታ ለዲና ወለተ ያዕቆብ ወአፍቀራ ለይእቲ ወለት። ወተናገረ በእንተ ግዕዛ። ወይቤሎ ሴኬም ለኤሞር አቡሁ ንሥኣ ለዛቲ ወለት ትኩነኒ ብእሲተ። ወሰምዐ ያዕቆብ ከመ አርኰሳ ለዲና ወለቱ ወልደ ኤሞር። ወደቂቁሰ ሐቅለ ሀለዉ ምስለ እንስሳሁ ወአርመመ ያዕቆብ እስከ ይመጽኡ ደቂቁ። ወመጽአ ኤሞር አቡሁ ለሴኬም ኀበ ያዕቆብ ከመ ይትናገሮ። ወመጽኡ ደቂቁ እምሐቅል ወሶበ ሰምዑ ዘከመ ሰከበ ሴኬም ምስለ ወለተ ያዕቆብ ደንገፁ ጥቀ ወተከዙ እስመ ኀፍረተ ገብረ ላዕለ እስራኤል ወኢኮነ ከማሁ ሕጉ። ወተናገሮሙ ወይቤሎሙ ኤሞር ሴኬም ወልድየ አፍቀራ ለወለትክሙ ሀብዎ ትኩኖ ብእሲተ ወትትሃመውነ ሀቡነ አዋልዲክሙ ወአዋልዲነኒ ንሥኡ ለደቂቅክሙ ወንበሩ ምስሌነ። ወምድርነሂ ናሁ ረኃብ ቅድሜክሙ ኅድሩ ውስቴታ ወተገበሩ። ወይቤሎሙ ሴኬም ለአቡሃ ወለአኀዊሃ ረስዩ ሊተ ዘንተ ፍትሐ በቅድሜክሙ ወኵሎ ዘትብሉ እሁብ። ወመጠነ አብዛኅክሙ ጥቀ ሕፄሃ እሁበክሙ። ሀቡኒያ ለዛቲ ወለት ትኩነኒ ብእሲተ። ወአውሥእዎሙ ደቂቀ ያዕቆብ ስምዖን ወሌዊ ለሴኬም ወለኤሞር አቡሁ በጕሕሉት እስመ አርኰስዋ ለዲና እኅቶሙ። ወይቤልዎሙ ኢንክል ገቢሮቶ ለዝንቱ ነገር ከመ ነሀብ እኅተነ ለብእሲ ዘኢኮነ ግዙረ እስመ ጽእለት ውእቱ ለነ። ወባሕቱ በዝንቱ ትከውኑ ከማነ ወንነብር ምስሌክሙ ለእመ ገዘርክሙ ኵሎ ተባዕተክሙ ወንሁበክሙ አዋልዲነ ወንነሥእ አዋልዲክሙ ለነ አንስትያ ወንነብር ምስሌክሙ ወንከውን አሐደ ዘመደ። ወለእመሰ ኢሰማዕክሙነ ንነሥእ ወለተነ ወነሐውር። ወአደሞሙ ለኤሞር ወለሴኬም ዝንቱ ነገር ወኢጐንደየ ገቢሮቶ ውእቱ ወልድ ለዝንቱ ነገር እስመ ያፈቅራ ለወለተ ያዕቆብ ወውእቱ ይከብር እምኵሉ ቤተ አቡሁ። ወሖሩ ኤሞር ወሴኬም ወበጽሑ ውስተ አንቀጸ ሀገሮሙ ወነገሩ ለኵሉ ዕደወ ሀገሮሙ። ወይቤልዎሙ እሉ ዕደው ስንእ እሙንቱ ምስሌነ፣ ስንእ እሙንቱ ምስሌነ ወይንበሩ ውስተ ምድርነ ወይትገበርዋ እስመ ረኃብ ይእቲ ምድር ቅድሜሆሙ። ወአዋልዲሆሙ ንነሥእ ለነ አንስትያ ወአዋልዲነኒ ንሁቦሙ ወበዝ ባሕቱ ንትመሰሎሙ ከመ እሙንቱሂ ይኩኑ ከማነ ወንኩን አሐደ ዘመደ። ወንግዝር ኵሎ ተባዕተነ በከመ እሙንቱ ይገዝሩ ወመራዕይሆሙኒ ወእንስሳሆሙኒ ወንዋዮሙኒ አኮኑ ለነ ውእቱ። ወባሕቱ በዝንቱ ከመ ንኩን ከማሆሙ ወይንበሩ ማእከሌነ። ወይቤልዎሙ ለኤሞር ወለሴኬም ወልዱ ኵሎሙ እለ ይበውኡ ውስተ አንቀጸ ሀገር ኦሆ ወተገዝሩ ከተማ ሥጋ ነፍስቶሙ ኵሉ ተባዕቶሙ። ወእምዝ አመ ሣልስት ዕለት እንዘ ሀለዉ ውስተ ሕማም ወጽሉአን እሙንቱ ነሥኡ ክልኤሆሙ ደቂቀ ያዕቆብ ስምዖን ወሌዊ አኀዊሃ ለዲና መጣብዒሆሙ ዘዘዚአሆሙ ወቦኡ ውስተ ሀገር ተታቢዖሙ ወቀተሉ ኵሎ ተባዕቶሙ ለኤሞርሂ ወለሴኬም ቀተልዎሙ ወነሥእዋ ለዲና እኅቶሙ ወአውፅእዋ እምነ ቤተ ሴኬም። ወቦኡ ደቂቀ ያዕቆብ ኀበ ቅቱላን ወበርበርዋ ለይእቲ ሀገር እንተ ውስቴታ አርኰስዋ ለዲና እኅቶሙ ወነሥእዎሙ አልህምቲሆሙ ወአባግዒሆሙ ወአእዱጊሆሙኒ ኵሎ ዘሀሎ ውስተ ሐቅል ወውስተ ሀገር ወነባሪሆሙኒ ወአንስቲሆሙኒ ወኵሎ ቈሳቍሶሙ ፄወዉ ወበርበሩ ኵሎ ዘውስተ ሀገር ወዘውስተ አብያት። ወይቤሎሙ ያዕቆብ ለስምዖን ወለሌዊ እኩየ ረሰይክሙኒ ወአጽአልክሙኒ በኀበ ኵሎሙ እለ ይነብሩ ውስተ ኵሉ ምድር በኀበ ከናኔዎን ወፌርዜዎን ወአንሰ ውሑድ አነ በኍልቁየ ወይትጋብኡ ላዕሌየ ወይቀትሉኒ ወእትቀጠቀጥ አነ ወቤትየ። ወይቤልዎ ለምንትኬ ከመ ዘማ ረሰይዋ ለእኅትነ ወአኅሰርዋ።